ဘေးကင်းရန်ကွာ ချမ်းသာသုခရစေရန် ရည်သန်လျက် မြတ်ဗုဒ္ဓရဲ့ မေတ္တာဘာဝနာ သုတ္တံကို နာယူမှတ်သား ရွတ်ဆိုပွားများပြီး သတ္တဝါအားလုံး ချမ်းသာဖို့အတွက် ရွတ်ပွားရမှာဖြစ်တယ်။ အားလုံး ဗုဒ္ဓမြတ်စွာရဲ့ ပရိတ်တရားတော်ကို နာယူမှတ်သားပြီး မိမိတို့ကိုယ်တိုင်လည်း ဒီကနေ့ကစပြီး အထူးသဖြင့် မေတ္တာဘာဝနာကို ပွားများမိအောင် နေ့စဉ်နဲ့အမျှ အားလုံးသောသတ္တဝါတွေရဲ့ အကျိုးစီးပွားကို လိုလားတဲ့စိတ်ဓာတ် ကိုယ်သဏ္ဍာန်မှာ စဉ်ဆက်မပြတ် အကြိမ်ကြိမ်ထပ်ထပ်ဖြစ်လာအောင် သတိထားပြီးတော့ ကြိုးစားအားထုတ်ကြပါ။ Yathānubhāvato yakkhā neva dadanti bhītanaṃ, yamhi cevānuyuñjanto rattindivamatandito, dukkhaṃ duppāditukkhato ca pāpaṃ kiñci na passati, evamādiguṇūpetaṃ parittaṃ taṃ bhaṇāma he. Karaṇīyamatthakusalena yantaṃ santaṃ padaṃ abhisamecca, sakko ujū ca suhujū ca suvaco cassa mudu anatimānī, santussako ca subharo ca appakicco ca sallahukavutti, santindriyo ca nipako ca appagabbho kulesu ananugiddho, na ca khuddamācare kiñci yena viññū pare upavadeyyuṃ. Sukhino vā khemino hontu, sabbasattā bhavantu sukhitattā. Ye keci pāṇabhūtatthi tasā vā thāvarā vanavasesā, dīghā vā ye vā mahantā majjhimā rassakāṇukathūlā, diṭṭhā vā ye va adiṭṭhā ye va dūre vasanti avidūre, bhūtā vā sambhavesī vā sabbasattā bhavantu sukhitattā. Na paro paraṃ nikubbetha nātimaññetha katthaci na kañci, byārosanā paṭighasaññā nāññamaññassa dukkhamiccheyya. Mātā yathā niyaṃ puttamāyusā ekaputtamanurakkhe, evampi sabbabhūtesu mānasambhāvaye aparimāṇaṃ. Mettañca sabbalokasmiṃ mānasambhāvaye aparimāṇaṃ, uddhaṃ adho ca tiriyañca asambādhaṃ averamasapattaṃ. Tiṭṭhañcaraṃ nisinno vā sayāno yāvatassa vitamiddho, etaṃ satiṃ adhiṭṭheyya brahmametaṃ vihāramidhamāhu. Diṭṭhiñca anupagamma sīlavā dassanena sampanno, kāmesu vineyya gedhaṃ na hi jātu gabbhaseyya punaretīti. Itipi so bhagavā arahaṃ sammāsambuddho vijjācaraṇasampanno sugato lokavidū, anuttaro purisadammasārathi satthā devamanussānaṃ buddho bhagavā. Svākkhāto bhagavatā dhammo sandiṭṭhiko akāliko ehipassiko opanayiko paccattaṃ veditabbo viññūhi. Supaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāvakasaṅgho, sāmīcipaṭipanno bhagavato sāvakasaṅgho, yadidaṃ cattāri purisayugāni aṭṭha purisapuggalā, esa bhagavato sāvakasaṅgho, āhuneyyo pāhuneyyo dakkhiṇeyyo añjalikaraṇīyo anuttaraṃ puññakkhettaṃ lokassā. Samantā cakkavāḷesu atrāgacchantu devatā, saddhammaṃ munirājassa suṇantu saggamokkhadaṃ. Dhammassavanakālo ayaṃ bhadantā. Dhammassavanakālo ayaṃ bhadantā. Dhammassavanakālo ayaṃ bhadantā. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Yassānubhāvato yakkhā neva dassenti bhīsanaṃ, yamhi cevānuyuñjanto rattindivamatandito. Sukhaṃ supati sutto ca pāpaṃ kiñci na passati, evamādiguṇūpetaṃ parittaṃ taṃ bhaṇāma he. Karaṇīyamatthakusalena yaṃ dassantaṃ padaṃ abhisamecca, sakko ujū ca suhujū ca suvaco cassa mudu anatimānī. Santussako ca subharo ca appakicco ca sallahukavutti, hoti santindriyo ca nipako ca appagabbho kulesu ananugiddho. Na ca khuddamācare kiñci yena viññū pare upavadeyyuṃ. Sukhino vā khemino hontu sabbasattā bhavantu sukhitattā. Ye keci pāṇabhūtatthi tasā vā thāvarā vanavasesā, dīghā vā ye va mahantā majjhimā rassakā aṇukathūlā, diṭṭhā vā ye va adiṭṭhā ye va dūre vasanti avidūre, bhūtā vā sambhavesī vā sabbasattā bhavantu sukhitattā. Na paro paraṃ nikubbetha nātimaññetha katthaci na kañci, byārosanā paṭighasaññā nāññamaññassa dukkhamiccheyya. Mātā yathā niyaṃ puttamāyusā ekaputtamanurakkhe, evampi sabbabhūtesu mānasambhāvaye aparimāṇaṃ. Mettañca sabbalokasmiṃ mānasambhāvaye aparimāṇaṃ, uddhaṃ adho ca tiriyañca asambādhaṃ averamasapattaṃ. Tiṭṭhaṃ caraṃ nisinno vā sayāno yāvatāssa vitamiddho, etaṃ satiṃ adhiṭṭheyya brahmametaṃ vihāramidhamāhu. Diṭṭhiñca anupagamma sīlavā dassanena sampanno, kāmesu vineyya gedhaṃ na hi jātu gabbhaseyya punaretīti. Mettasuttaṃ niṭṭhitaṃ. မေတ္တာသုတ်တံတရားတော်မြတ်ကို ဟောကြားပေးမယ်။ မေတ္တာသုတ်တံတရားတော်မြတ်ကို မြတ်စွာဘုရားရှင် သာဝတ္ထိပြည် ဇေတဝန်ကျောင်းတော်မှာ သီတင်းသုံးတော်မူတဲ့အချိန် ငါးရာသော ရဟန်းတော်အစုတို့သည် တခုသော ဘာဝေခါနီးကာလမှာ မြတ်စွာဘုရားသခင်အား ပူဇော်၍ ကမ္မဋ္ဌာန်းကို နေ့သည်ယူကာ တောအုပ်တစ်ခုကို ဝါဆိုလျက် ကမ္မဋ္ဌာန်းအားထုတ်ကြတယ်။ ရဟန်းတော်များသည် တောအုပ်အနီး၌ ရွာများထဲ နံနှင့်အစွမ်းကုန် ပြည့်စုံစေလျက် ညအခါ တောအုပ်အတွင်းသို့ သစ်ပင်ကြီးများကို မှီကာ တပင်လျှင်တပါးကျ သီတင်းသုံး ကျင့်တရားအားထုတ်တော်မူကြတယ်။ သစ်ပင်ပေါ်ရှိကြကုန်သော ရုပ်ကဆိုးနတ်အပေါင်းတို့သည် တောစောင့်နတ်၊ တောင်စောင့်နတ်၊ ရုပ်ကဆိုးဘုံနတ်အပေါင်းတို့ ရဟန်းတော်များ၏အထက်တွင် မနေဝံ့ကြ၍ မြေပြင်ကိုဆင်းသက်၍ ဒုက္ခခံကာနေထိုင်ကြရတယ်။ ထိုအခါ တချို့ရုပ်ကဆိုးများမှ ကလေးငယ်များရှိကြသဖြင့် ရဟန်းတော်များ တနေ့ပြန်နိုးနိုးပြန်တော့ မပြန်လေတော့ စောင့်စားပါသော်လည်းပဲ ရုတ်တရက် ရဟန်းတော်များ မပြန်ကြွလေတော့ အချင်းချင်းညှိနှိုင်းကာ ငါးရာသော ရဟန်းတော်တို့ကို ကြောက်လန့်ထွက်ပြေးစေရေးအတွက် ကြောက်မက်ဖွယ်သော ဘီလူကြီးပုံသဏ္ဌာန်တွေ၊ နဂါးကြီးပုံသဏ္ဌာန်တွေ၊ ထိတ်လန့်ဖွယ်သော အသံဆိုးကြီးတွေ၊ အသံနက်ကြီးတွေဖြင့် ကြောက်ဖွယ်သော အနံ့ဆိုးအပုပ်နံ့တွေ၊ အိပ်မက်ဆိုးတွေ မြင်မိကြခြင်းသော အရှင်မြတ်ငါးရာတို့သည် တရားအားထုတ်လို့မရကြည်၊ သမာဓိမဖြစ်လို့ တိုင်ပင်ညှိနှိုင်းကာ မြတ်စွာဘုရားထံကို ကြွတော်မူကြတယ်။ ဘုရားရှင်ထံတော်ဘက်ကြွတော့ မြတ်စွာဘုရား အကျိုးကြောင့် လျှောက်ထားတော့ မြတ်စွာဘုရားက ရဟန်းတို့ ပြန်သွားကြ။ သို့သော် ငါဘုရားသင်ပြသော ဟောဒီမေတ္တာသုတ်တံတရားတော်မြတ်ကို ဆောင်သွားကြဟဲ့။ မေတ္တာကမ္မဋ္ဌာန်းတွေ သုံးသပ်ဆင်ခြင်ပြီး ကောင်းကျိုးတွေ ဖြစ်ထွန်းကြလိမ့်မယ်လို့ မြတ်စွာဘုရားက ကရဏီယမတ္တံ စရှိသော ဂါထာတော်တို့ကို သင်ပေးလိုက်သည်ရှိသော ရဟန်းတော်ရှင်မြတ်ငါးရာတို့သည် မေတ္တာသုတ်တံကို ရွတ်ဖတ်သရစေသွားတော့ ကြွသွားတဲ့အခါမှာ ရဟန်းတော်ငါးရာတို့ကို ရုပ်ကဆိုးနတ်တို့သည် မနာလိုစိတ်များပျောက်ကွယ်၍ လူသဏ္ဌာန်ဖန်ဆင်းလျက် ခရီးကိုကြိုဆိုပြီး ခြေဆေးလက်ငယ်ပြုကြ၊ သပိတ်ဝေးပွေးယူကြ၊ ထီးဖိနပ်ကိုယူဆောင်ပြီး တကားလ များမကြာခင်မှာ အရှင်မြတ်ငါးရာတို့သည် ရဟန္တာတွေဖြစ်တော်မူကြတယ်။ နတ်အပေါင်းတို့ရဲ့စောင့်ရှောက်မှုခံစား ရဟန္တာတွေဖြစ်ကြတယ်။ ဒါကြောင့် မြတ်စွာဘုရားရှင်က ဤမေတ္တာသုတ်တံ လောကီရော လောကုတ္တရာရော ကောင်းကျိုးချမ်းသာတွေ ပြည့်စုံစေကြောင်း မြတ်စွာဘုရားဟောတော်မူခဲ့သော မေတ္တာသုတ်တံတရားတော်မြတ်ကို နာယူမှတ်သားနိုင်ကြပါစေ။ Yantānubhāvato yakkhā neva dadanti bhedanaṃ, yañcīsi vatthu santo rattindivamatandito, sukhaṃ supati sutto ca pāpaṃ kiñci na passati, evamādiguṇūpetaṃ parittaṃ taṃ bhaṇāma he. Karaṇīyamatthakusalena, yantamantaṃ bhaddaṃ abhisamecca, sakko ujū ca suhujū ca suvaco cassa sumudī anatimānī. Santussako ca subharo ca appakicco ca sallahukavutti, santindriyo ca nipako ca appagabbho kulesvananugiddho. Na ca khuddaṃ bhāsite kiñci yena viññū upavadeyyuṃ. Sukhino vā khemino hontu sabbasattā bhavantu sukhitattā. Ye keci pāṇaṃ bhuñjatthi tasā vā thāvarā vā anavasesā, dīghā vā ye vā mahantā majjhimā ye cāṅgā dukkhāturā, diṭṭhā vā ye vā adiṭṭhā ye vā duve vasanti aviduve, bhūtā vā sambhavesī vā sabbasattā bhavantu sukhitattā. Na paro paraṃ nikubbetha nātimaññetha katthaci na kañci, byārosanā paṭighasaññā nāññamaññassa dukkhamiccheyya. Mātā yathā niyaṃ puttamāyusā ekaputtamanuyayhe, mātā yathā niyaṃ puttamāyusā ekaputtamanurakkhe, evampi sabbabhūtesu mānasaṃ bhāvaye aparimāṇaṃ. Mettañca sabbalokasmiṃ mānasaṃ bhāvaye aparimāṇaṃ, uddhaṃ adho ca tiriyañca asambādhaṃ averamasampattaṃ. Tiṭṭhaṃ caraṃ nisinno vā sayāno yāvatāssa vitamiddho, etaṃ satiṃ adhiṭṭheyya brahmametaṃ vihāramidhamāhu. Diṭṭhiñca anupagamma sīlavā dassanena sampanno, kāmesu vineyya gedhaṃ na hi jātu gabbhaseyyaṃ punaretīti. Iminā parittadhammānubhāvena sotthi te hotu sabbadā. Iminā parittadhammānubhāvena ဤမေတ္တာသုတ္တံတရားတော်မြတ်ကို ရွတ်ဖတ်သရစေ နာယူမှတ်သားရခြင်းကြောင့် အပရောဂ ပယောဂအကြောင်း အလျှောက်အလမ်း မခံရခြင်း အနာရောဂါကင်းခြင်း အိပ်မက်ဆိုးများ နိမိတ်ဆိုးများကို အတိတ်ဆိုး နိမိတ်ဆိုးများကို မတွေ့ကြုံရခြင်း လူနဲ့အများချစ်ခင်ခြင်း အစိတ်လက်နဲ့မဆုချခြင်း ယူသွက်သောဝေဒနာကင်းခြင်း စတဲ့ ဗြဟ္မာပေါင်းရောက်သည်အထိ ဗြဟ္မာပေါင်းတို့သည် စောင့်ရှောက်ခြင်း စရှိသော အကျိုးပေးတို့ခံစားသော ဤမေတ္တာသုတ္တံတရားတော်မြတ်ကို နာယူမှတ်သားသုံးသပ်ခြင်း ကုသိုလ်စေတနာပေါင်းတို့ကြောင့် သောတုသုဝတိ ကောင်းစွာမှတ်သိချမ်းသာခြင်း လက်ငင်းခံစားနိုင်ကြပါစေကုန်သတည်း။ မေတ္တာသုတ်ပေး ချီးမြှင့်ကြရအောင်။ Samantā cakkavāḷesu atrāgacchantu devatā, saddhammaṃ munirājassa suṇantu saggamokkhadaṃ. Dhammassavanakālo ayaṃ bhadantā. Dhammassavanakālo ayaṃ bhadantā. Dhammassavanakālo ayaṃ bhadantā. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Yassānubhāvato yakkhā neva dadanti bhedanaṃ, saṅghamhi ceva suhuccanto rattindivamatandito, sukhaṃ supati sutto ca pāpaṃ kiñci na passati, evamādiguṇūpetaṃ parittaṃ taṃ bhaṇāma he. Sakko ujū ca suhujū ca suvaco cassa mudu anatimānī, santussako ca subharo ca appakicco ca sallahukavutti, santindriyo ca nipako ca appagabbho kulesu ananugiddho. Na ca khuddaṃ bhāsite kiñci yena viññū pare upavadeyyuṃ. Sukhino vā khemino hontu sabbasattā bhavantu sukhitattā. Ye keci pāṇaṃ bhuñjatthi tasā vā thāvarā vā anavasesā, dīghā vā ye va mahantā majjhimā rassakā aṇukathūlā, diṭṭhā vā ye va adiṭṭhā ye va dūre vasanti avidūre, bhūtā vā sambhavesī va sabbasattā bhavantu sukhitattā. Na paro paraṃ nikubbetha nātimaññetha katthaci na kañci, byārosanā paṭighasaññā nāññamaññassa dukkhamiccheyya. Mātā yathā niyaṃ puttamāyusā ekaputtamanurakkhe, evampi sabbabhūtesu mānasaṃ bhāvaye aparimāṇaṃ. Mettañca sabbalokasmiṃ mānasaṃ bhāvaye aparimāṇaṃ. Uddhaṃ adho ca tiriyañca asambādhamaviraṃ sabbattha. Tiṭṭhaṃ caraṃ nisinno vā sayāno yāvatassa vigatamiddho. Etaṃ satiṃ adhiṭṭheyya brahmametaṃ vihāramidhamāhu. Kāmesu vineyya gedhaṃ na hi jātu gabbhaseyyaṃ punaretīti. Namo tassa bhagavato arahato sammāsambuddhassa. ဟေႇ အို သူတော်ကောင်းတို့၊ ယဿ ပရိတဿ အကြင် မေတ္တာသုတ် ပရိတ်တော်၏ အာနုဘာဝတော အစွမ်းရှိန်သော အာနုဘော်ကြောင့် ယက္ခာ နတ်များတို့သည် ဗီတနံ ကြောက်မက်ဖွယ် အာရုံမျိုးကို နေဝ ဒဿန္တိ မပြနိုင်ကြကုန်။ ယမိဇေဝ အကြင် မေတ္တာသုတ် ပရိတ်တော်၌သာလျှင် ရတ္တိန္ဒိဝံ နေ့ညမပြတ် အခါခပ်သိမ်း အတ္တန္တိတော ပျင်းရိခြင်းမရှိဘဲ အနုယုံစံတော ထပ်တလဲလဲ စွဲမြဲရွတ်ပွားအားထုတ်သူသည် သုခံ ချမ်းချမ်းသာသာ သုပတိ အိပ်စရာ၏ သုတ်တော အိပ်ပျော်သည်ရှိသော ကိဉ္စိ တစုံတခုသော ပါပံစ အိပ်မက်ဆိုးကိုလည်း နပဿတိ မမြင်မက်ရ။ ဧဝမာတိဂုဏုပေတံ ဤသို့အစရှိသော အကျိုးဂုဏ်အင် အာနိသင်နှင့်ပြည့်စုံသော တံပရိတံ ထိုမေတ္တာသုတ်ပရိတ်တော်ကို မယံ ငါတို့သည် ပဏာမ ရွတ်ကြကုန်စို့။ သန္တံ ငြိမ်သက်အေးချမ်းသော ပရနိဗ္ဗာန်ကို အဘိသမေစ အာရုံယူပြီး ထွင်းဖောက်မြင်သိ၍ ဝိဟရတု ကာမေန နေခြင်းငှာ အလိုရှိသော အတ္ထာကုသလေန အကျင့်အမျိုးမျိုး အကျိုးစီးပွား၌ လိမ္မာသူသည် ယံကရဏီယံ ပြုကျင့်ရမည် သိက္ခာသုံးရပ် အကျင့်မြတ်သည် အတ္ထိ ရှိ၏။ တံ ထိုသိက္ခာသုံးရပ် အကျင့်မြတ်ကို ကရဏီယံ ပြုကျင့်ထိုက်ပေ၏။ သက္ကော စ စွမ်းနိုင်သူလီ အဿ ဖြစ်ရ၏။ ဥဇူ စ ဖြောင့်မတ်သူလီ အဿ ဖြစ်ရ၏။ သုဟုဇူ စ အလွန်ဖြောင့်မတ်သူလီ အဿ ဖြစ်ရ၏။ သုဝစော စ ဆိုဆုံးမလွယ်သူလီ အဿ ဖြစ်ရ၏။ မုဒု စ နူးညံ့ပျော့ပျောင်းသူလီ အဿ ဖြစ်ရ၏။ အနတိမာနီ စ မာန်ထောင်လွှားခြင်းမရှိသူလီ အဿ ဖြစ်ရ၏။ သန္တုသကော စ တင်းတိမ်ရောင်ရွယ်လွယ်သူလီ အဿ ဖြစ်ရ၏။ သုဗရော စ အမွေးအမြူလွယ်သူလီ အဿ ဖြစ်ရ၏။ အပ္ပကိစ္စော စ နည်းပါးသောကိစ္စရှိသူလီ အဿ ဖြစ်ရ၏။ သလ္လဟုကဝတ္တီ စ ပေါ့ပါးသောအဖြစ်မျိုးရှိသူလီ အဿ ဖြစ်ရ၏။ သန္တိန္ဒြိယော စ ငြိမ်သက်သောဣန္ဒြေရှိသူလီ အဿ ဖြစ်ရ၏။ နိပ္ပကော စ ရင့်ကျက်သောပညာရှိသူလီ အဿ ဖြစ်ရ၏။ အပ္ပဂဗ္ဗော စ ကြမ်းတမ်းရိုင်းပြခြင်းမရှိသူလီ အဿ ဖြစ်ရ၏။ ကုလေသု အိမ်သူလူတို့၌ အနနုဂေရော စ တွယ်တာမက်မောခြင်းမရှိသူလီ အဿ ဖြစ်ရ၏။ ယေန အကြင် ဒုစရိုက်စု ယုတ်ညံ့သောအမှုကြောင့် ဝိုညူ ပညာရှိဖြစ်ကုန်သော ပရေ သူတစ်ပါးတို့သည် ဥပဝရေယုံ ကဲ့ရဲ့ပြစ်တင်ကုန်ရ၏။ ခုဒ္ဓံ ယုတ်ညံ့သော တံ ထိုဒုစရိုက်မျိုးကို ကိဉ္စိ အနည်းငယ်ကလေး အသေးအဖွဲမျှကိုပင် နအာစရေ မပြုကျင့်ရ။ သဗ္ဗသတ္တာ သတ္တဝါမှန်သမျှတို့သည် သုခိနော ဝါ ကိုယ်၏ချမ်းသာခြင်းရှိကုန်သည်၎င်း၊ ခေမိနော ဝါ ဘေးရန်ကင်းဝေး အေးချမ်းသာယာခြင်းရှိကုန်သည်၎င်း ဟောန္တု ဖြစ်ကြပါစေကုန်သတည်း။ အနဝသေသ ကြွင်းမဲ့ဥဿုံ အလုံးစုံကုန်သော၊ ယေ တသာဝါ အကြင် ထိတ်လန့်တတ်ကုန်သော ပုထုဇဉ် သက္ခသည်၎င်း၊ ယေ ထာဝရာ ဝါ အကြင် မထိတ်မလန့် တည်တံ့ခိုင်မြဲသော ရဟန္တာတို့သည်၎င်း၊ ယေ ဒီဃာ ဝါ အကြင် ခန္ဓာကိုယ်ရှည်လျား သတ္တဝါတို့သည်၎င်း၊ ယေ မဟန္တာ ဝါ အကြင် ခန္ဓာကိုယ်ကြီးမား သတ္တဝါများသည်၎င်း၊ ယေ မဇ္ဈိမာ ဝါ အကြင် မတိုမရှည် မကြီးမငယ် အရွယ်လတ်စား သတ္တဝါတို့သည်၎င်း၊ ယေ ရတ္တကာ ဝါ အကြင် ပူးကွာနိမ့်တို ခန္ဓာကိုယ်ရှိသော သတ္တဝါတို့သည်၎င်း၊ ယေ အဏုမာ ဝါ အကြင် သေးငယ်မှုန်မွှား သတ္တဝါများတို့သည်၎င်း၊ ယေ ထူလာ ဝါ အကြင် ဝိုင်းစဲဆူဖြိုး သတ္တဝါမျိုးတို့သည်၎င်း၊ ယေ ဒိဋ္ဌာ ဝါ အကြင် မြင်ဘူးသော သတ္တဝါတို့သည်၎င်း၊ ယေ အဒိဋ္ဌာ ဝါ အကြင် မမြင်ဘူးသော သတ္တဝါတို့သည်၎င်း၊ ယေ ဒူရေ ဝသန္တိ အကြင် အဝေးရပ်၌ နေကြကုန်သော သတ္တဝါတို့သည်၎င်း၊ ယေ အဝိဒူရေ ဝသန္တိ အကြင် အနီးရပ်၌ နေကြသော သတ္တဝါတို့သည်၎င်း၊ ယေ ဘူတဝါ အကြင် နောင်မဖြစ်ရ ဖြစ်ပြီးသား ဖြစ်ကြကုန်သော ရဟန္တာတို့သည်၎င်း၊ ယိ တံ ဘဝေ သေဝါ နောင်ဖြစ်ရမည့်ဘဝကို ရှာ အကြင် ပုထုဇဉ် သိက္ခာသတ္တဝါတို့သည်၎င်း၊ ယေ ကေၸိ အလုံးစုံကုန်သော ပၢၼ်ႇၽူတသတ္တဝါတို့သည် အတ္ထိ ရှိကုန်၏။ ဣမေ ပိ သဗ္ဗသတ္တာ ဤအလုံးစုံကုန်သောသတ္တဝါတို့သည်၎င်း၊ သုခိတတ္တာ ချမ်းသာအေးမြ ကိုယ်စိတ်နှစ်ပါးရှိကြကုန်သည် ဘဝန္တု ဖြစ်ကြပါစေကုန်သတည်း။ ပရော တစ်ပါး သူတစ်ယောက်သည် ပရံ သူတစ်ပါး အခြားသူတစ်ယောက်ကို န နိက္ကုပ္ပေထ စဉ်းလဲသမှု လှည့်ပတ်ခြင်းမပြုပါစေနှင့်။ ကတ္တဇိ တစ်စုံတစ်ခုသောအရပ်၌ ဘယ်အရပ်မှာမဆို ကဉ္စိ တစ်စုံတစ်ယောက်သော နံ ထိုသူတစ်ပါးကို ၼႃတိမညေထ မာန်ထောင်သမှု မထီမဲ့မြင်မပြုပါစေနှင့်။ ဗျာဒေါသနာယျာ ကိုယ်နှုတ်တို့ဖြင့် စော်ကားထိပါးနှိပ်စက်ခြင်းဖြင့်၎င်း၊ ပဋိဃသည္ညာယ ဒေါသစိတ်ဖြင့်၎င်း၊ အည္ညမညဿ အချင်းချင်း တစ်ယောက်သည် တစ်ယောက်၏ ဒုက္ခံ ဆင်းရဲခြင်းကို န ဧစ္ဆေယ အလိုမရှိပါစေနှင့်။ မာတာ မွေးသည့်မိခင် ကျေးဇူးရှင်သည် နိယံ ပုတ္တံ မိမိရင်နှင့်သားရင်းဖြစ်သော ဧကံ ပုတ္တံ တစ်ဦးတည်းသောသားကို အာယုသာ မိမိအသက်ဖြင့်သောပင် အနုရက္ခေယထာ အစဉ်မကွာ ကွယ်ကာစောင့်ရှောက်သကဲ့သို့ ဧဝံပိ ဤအတူလေ သဗ္ဗဘူတေသု အလုံးစုံသောသတ္တဝါတို့၌ အပရိမာဏ အတိုင်းအတာပမာဏမရှိသော မာနတံ မေတ္တာစိတ်ကို ဘာဝေယေ ပွားများပါလေ။ ဥဒ္ဒံ အထက်လောက အရူပဘဝ၌၎င်း၊ အဓော အောက်ပြည်လောက ကာမဘဝ၌၎င်း၊ တိရိယံ အလယ်လောက ရူပဘဝ၌၎င်း၊ သဗ္ဗလောကသမိံ အလုံးစုံသောလောက၌ အပရိမာဏ အတိုင်းအတာပမာဏမရှိသော မေတ္တံ မေတ္တာနှင့်ယှဉ်သော မာနတံ စိတ်ကို အဝေရံ ဒေါသဟုဘိ အတွင်းရန်လည်းမရှိသည်ကို၊ အသပ္ပတ္တံ နှိပ်စက်ရန်မှု အပရန်သူလည်းမရှိသည်ကို ကတ္တွာ ပြု၍ ဘာဝေယေ ပွားများရ၏။ ဒိဋ္ဌံဝါ ရပ်လျက်သော်၎င်း၊ စရံဝါ သွားလျက်သော်၎င်း၊ နိသိဏ္ဏောဝါ ထိုင်လျက်သော်၎င်း၊ သယာနောဝါ အိပ်လျက်သော်၎င်း၊ ယာဝတာ အကြိမ်များလောက် ဝီတမိဒ္ဒော ကင်းသောအိပ်ခြင်း ငိုက်မျဉ်းခြင်းရှိသည် အတ္တ ဖြစ်ရ၏။ အထ ငိုက်မျဉ်းခြင်းကင်း ထိုအချိန်တွင်၌ ဧတံ သတိံ ထိုမေတ္တာရှင်ဘိ ဇံ သတိကို အဓိဋ္ဌေယ စွဲမြဲမကွာ ဆောက်တည်ရ၏။ ဣဒံ ဤဘုရားသာသနာတော်၌ ဧတံ မေတ္တာမကင်း ဇံဖြစ်နေခြင်းကို ဗြဟ္မံ ထူးမြတ်သော ဝိဟာရနေခြင်းမျိုးဟူ၍ အာဟု မြတ်စွာဘုရားတို့ ဟောကြားတော်မူကုန်မည်။ သော ထိုမေတ္တာဇံရပြီးသော ယောဂီပုဂ္ဂိုလ်သည် ဒိဋ္ဌိဉ္စ အတ္တဒိဋ္ဌိသို့လည်း အနုပဂမ္မ မစွဲမကပ်ရောက်မူ၍ သီလဝါ လောကုတ္တရာသီလရှိသူသည် ဒဿနေန သောတာပတ္တိမဂ်ဉာဏ်နှင့် သမ္ပန္နော ပြည့်စုံသူသည် သမ္မာနော ဖြစ်လျက် ကာမေသု ဝတ္ထုအာရုံ ကာမဂုဏ်တို့၌ ဂေရံ ကိလေသာဖြင့် တွယ်တာမက်မောခြင်းကို ဝိနေယ တစမကြွင်း အရှင်းပယ်ရှားပြီးသော ဇာတု စင်စစ် ဧကံ အမှန်ပင် ပုဏ္ဏ နောက်ထပ်တဖန် ဂဗ္ဗသေယံ ပဋိသန္ဓေနေခြင်းသို့ န ဧတိ မရောက်ရတော့ပေ။ ဘေးကင်းရန်ကွာ ချမ်းသာသုခရစေရန် ရည်သန်လျက် မြတ်ဗုဒ္ဓရဲ့ မေတ္တာဘာဝနာသုတ္တံကို နာယူမှတ်သား ရွတ်ဆိုပွားများပြီး သတ္တဝါအားလုံး ချမ်းသာဖို့အတွက် ရွတ်ပွားရမှာဖြစ်တယ်။ အားလုံး ဗုဒ္ဓမြတ်စွာရဲ့ ပရိတ်တရားတော်ကို နာယူမှတ်သားပြီး မိမိတို့ကိုယ်တိုင်လည်း ဒီကနေ့ကစပြီး အထူးသဖြင့် မေတ္တာဘာဝနာကို ပွားများမိအောင် နေ့စဉ်နဲ့အမျှ အားလုံးသောသတ္တဝါတွေရဲ့ အကျိုးစီးပွားကို လိုလားတဲ့စိတ်ဓာတ် ကိုယ်တဏ္ဍာမှာ စဉ်ဆက်မပြတ် အကြိမ်ကြိမ်ထပ်ထပ်ဖြစ်လာအောင် သတိထားပြီးတော့ ကြိုးစားအားထုတ်ကြပါ။ Yathānubhāvato yakkhā neva dassenti bhītanaṃ, yamhisevā nuyuñjanto rattindivamatandito, dukkhaṃ tapati dukkhado ca pāpaṃ kiñci na passati, evamādiguṇūpetaṃ parittaṃ taṃ bhaṇāma he. Karaṇīyamatthakusalena yantaṃ santaṃ padaṃ abhisamecca, sakko ujū ca suhujū ca suvaco cassa mudu anatimānī. Santussako ca subharo ca appakicco ca sallahukavutti, santindriyo ca nipako ca appagabbho kulesvananugiddho. Na ca khuddamācare kiñci yena viññū pare upavadeyyuṃ. Sukhino vā khemino hontu sabbasattā bhavantu sukhitattā. Ye keci pāṇabhūtatthi tasā vā thāvarā vanavasesā, dīghā vā ye vā mahantā majjhimā rassakā aṇukathūlā, diṭṭhā vā ye va adiṭṭhā ye va dūre vasanti avidūre, bhūtā vā sambhavesī vā sabbasattā bhavantu sukhitattā. Na paro paraṃ nikubbetha nātimaññetha katthaci na kañci, byārosanā paṭighasaññā nāññamaññassa dukkhamiccheyya. Mātā yathā niyaṃ puttamāyusā ekaputtamanurakkhe, evampi sabbabhūtesu mānasambhāvaye aparimāṇaṃ. Mettañca sabbalokasmiṃ mānasambhāvaye aparimāṇaṃ, uddhaṃ adho ca tiriyañca asambādhaṃ averamasapattaṃ. Tiṭṭhaṃ caraṃ nisinno vā sayāno yāvatassa vitamiddho, etaṃ satiṃ adhiṭṭheyya brahmametaṃ vihāramidhamāhu. Diṭṭhiñca anupagamma sīlavā dassanena sampanno, kāmesu vineyya gedhaṃ na hi jātu gabbhaseyya punaretīti. Itipi so bhagavā arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavā. Svākkhāto bhagavatā dhammo sandiṭṭhiko akāliko ehipassiko opanayiko paccattaṃ veditabbo viññūhi. Supaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāvakasaṅgho, sāmīcipaṭipanno bhagavato sāvakasaṅgho, yadidaṃ cattāri purisayugāni aṭṭha purisapuggalā, esa bhagavato sāvakasaṅgho, āhuneyyo pāhuneyyo dakkhiṇeyyo añjalikaraṇīyo anuttaraṃ puññakkhettaṃ lokassā. Samantā cakkavāḷesu atrāgacchantu devatā, saddhammaṃ munirājassa suṇantu saggamokkhadaṃ. Dhammassavanakālo ayaṃ bhadantā. Dhammassavanakālo ayaṃ bhadantā. Dhammassavanakālo ayaṃ bhadantā. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Yassānubhāvato yakkhā neva dassenti bhīsanaṃ, yamhi cevānuyuñjanto rattindivamatandito. Sukhaṃ supati sutto ca pāpaṃ kiñci na passati, evamādiguṇūpetaṃ parittaṃ taṃ bhaṇāma he. Karaṇīyamatthakusalena yantaṃ santaṃ padaṃ abhisamecca, sakko ujū ca suhujū ca suvaco cassa mudu anatimānī. Santussako ca subharo ca appakicco ca sallahukavutti, santindriyo ca nipako ca appagabbho kulesvananugiddho. Na ca khuddamācare kiñci yena viññū pare upavadeyyuṃ. Sukhino vā khemino hontu sabbasattā bhavantu sukhitattā. Ye keci pāṇabhūtatthi tasā vā thāvarā vanavasesā, dīghā vā ye va mahantā majjhimā rassakā aṇukathūlā, diṭṭhā vā ye va adiṭṭhā ye va dūre vasanti avidūre, bhūtā vā sambhavesī vā sabbasattā bhavantu sukhitattā. Na paro paraṃ nikubbetha, nātimaññetha katthaci na kiñci. Byārosanā paṭighasaññānīya, maññatā dukkhamiccheyya. Mātā yathā niyaṃ puttamāyusā ekaputtamanurakkhe. Evampi sabbabhūtesu, mānasambhāvaye aparimāṇaṃ. Mettañca sabbalokasmiṃ, mānasambhāvaye aparimāṇaṃ. Uddhaṃ adho ca tiriyañca, asambādhaṃ averamasapattaṃ. Tiṭṭhañcaraṃ nisinno vā, sayāno yāvatāssa vitamiddho. Etaṃ satiṃ adhiṭṭheyya, brahmametaṃ vihāramidhamāhu. Diṭṭhiñca anupagamma, sīlavā dassanena sampanno. Kāmesu vineyya gedhaṃ, na hi jātu gabbhaseyya punaretīti. Mettasuttaṃ niṭṭhitaṃ. မေတ္တာသုတ္တံတရားတော်မြတ်ကို ဟောကြားပေးမယ်။ မေတ္တာသုတ္တံတရားတော်မြတ်ကို မြတ်စွာဘုရားရှင် သာဝတ္ထိပြည် ဇေတဝန်ကျောင်းတော်မှာ သီတင်းသုံးတော်မူတဲ့အချိန် ငါးရာသော ရဟန်းတော်အစုတို့သည် တခုသော ဘာဝေခါနီးကာလမှာ မြတ်စွာဘုရားသခင်အား ပူဇော်၍ ကမ္မဋ္ဌာန်းကို နေသည့်ယူကာ တောအုပ်တစ်ခုကို ဝါဆိုလျက် ကမ္မဋ္ဌာန်းအားထုတ်ကြတယ်။ ရဟန်းတော်များသည် တောအုပ်အနီး၌ ရွာများထဲ နံနက်အစွမ်းကုန် ပြည့်စုံဆဲဆဲ ညအခါ တောအုပ်အတွင်းသို့ သစ်ပင်ကြီးများကို မှီကာ တပင်လျှင်တပါးကျ သီတင်းသုံးကျင့်တရားအားထုတ်တော်မူကြတယ်။ သစ်ပင်ပေါ်ရှိကြကုန်သော ရုပ်ကဆိုးနတ်အပေါင်းတို့သည် တောစောင့်နတ် တောင်စောင့်နတ် ရုပ်ကဆိုးပုဏ္ဏားအပေါင်းတို့ ရဟန်းတော်များ၏အထက်တွင် မနေဝံ့ကြ၍ မြေပြင်ကိုဆင်းသက်၍ ဒုက္ခခံကာနေထိုင်ကြရတယ်။ ထိုအခါ တချို့ရုပ်ကဆိုးများမှ ကလေးငယ်များရှိကြသဖြင့် ရဟန်းတော်များ တနေ့ပျံနိုးနိုးပျံတော့ မပျံလေတော့ စောင့်စားပါသော်လည်းပဲ ရုတ်တရက် ရဟန်းတော်များ မပျံကြွလေတော့ အချင်းချင်းညှိနှိုင်းကာ ငါးရာသော ရဟန်းတော်တို့ကို ကြောက်လန့်ထွက်ပြေးစေရေးအတွက် ကြောက်မက်ဖွယ်သော ဘီလူးကြီးပုံသဏ္ဍာန်တွေ နဂါးကြီးပုံသဏ္ဍာန်တွေ ထိတ်လန့်ဖွယ်သော အသံဆိုးကြီးတွေ အသံနက်ကြီးတွေဖြင့် ကြောက်ဖွယ်သော အနံ့ဆိုးအပုပ်နံတွေ အိပ်မက်ဆိုးတွေ မြင်မက်ကြခြင်းသော အရှင်မြတ် 500 တို့သည် တရားအားထုတ်လို့မရကြ သမာဓိမဖြစ်လို့ တိုင်ပင်ညှိနှိုင်းကာ မြတ်စွာဘုရားထံကို သွားတော်မူကြ ကြွတော်မူကြတယ်။ ဘုရားရှင်ထံတော်မှာကြွတော့ မြတ်စွာဘုရားအကျိုးကြောင့် လျှောက်ထားတော့ မြတ်စွာဘုရားက ရဟန်းတို့ ပြန်သွားကြ။ သို့သော် ငါဘုရားသင်ပြသော ဟောဒီမေတ္တာသုတ္တံတရားတော်မြတ်ကို ဆောင်သွားကြဟဲ့။ မေတ္တာကမ္မဋ္ဌာန်းတွေ သုံးသပ်ဆင်ခြင်ပြီး ကောင်းကျိုးတွေ ဖြစ်ထွန်းကြလိမ့်မယ်လို့ မြတ်စွာဘုရားက ကရဏီယမတ္တံ စရှိသော ဂါထာတော်တို့ကို သင်ပေးလိုက်သည်ရှိသော ရဟန်းတော်ရှင်မြတ် 500 တို့သည် မေတ္တာသုတ္တံကို ရွတ်ဖတ်သရဲဆဲသွားတော့ ကြွသွားတဲ့အခါမှာ ရဟန်းတော် 500 တို့ကို ရုပ်ကဆိုးနတ်တို့သည် မနာလိုစိတ်များပျောက်ကွယ်၍ လူသဏ္ဍာန်ဖန်ဆင်းလျက် ခရီးကိုကြိုဆိုပြီး ခြေဆေးလက်ငယ်ပြုကြ သပိတ်ဝေးပွေးယူကြ ထီးဖိနပ်ကိုယူဆောင်ပြီး တကားလ များမကြာခင်မှာ အရှင်မြတ် 500 တို့သည် ရဟန္တာတွေဖြစ်တော်မူကြတယ်။ နတ်အပေါင်းတို့ရဲ့စောင့်ရှောက်မှုခံစား ရဟန္တာတွေဖြစ်ကြတယ်။ ဒါကြောင့် မြတ်စွာဘုရားရှင်က ဤမေတ္တာသုတ္တံ လောကီယော လောကုတ္တရာယော ကောင်းကျိုးချမ်းသာတွေ ပြည့်စုံစေကြောင်း မြတ်စွာဘုရားဟောတော်မူခဲ့သော မေတ္တာသုတ္တံတရားတော်မြတ်ကို နာယူမှတ်သားနိုင်ကြပါစေ။ Yathānubhāvanto yakkhā neva dadanti bhīsanaṃ, yañcīsi vānussanto rattindivamatandito, sukhaṃ supati sutto ca pāpakesi na passati, evamādiguṇūpetaṃ parittaṃ taṃ bhaṇāma he. Karaṇīyamatthakusalena yaṃ tisaṅkhaṃ padaṃ abhisamecca, sakko ujū ca suhujū ca suvaco cassa sumudū anatimānī. Santussako ca subharo ca appakicco ca sallahukavutti, santindriyo ca nipako ca appagabbho kulesu ananugiddho. Na ca khuddaṃ samācare kiñci yena viññū upavadeyyuṃ. Sukhino vā khemino hontu sabbasattā bhavantu sukhitattā. Ye keci pāṇaṃ bhuñjatthi tasā vā thāvarā vā anavasesā, dīghā vā ye vā mahantā majjhimā rassakā aṇukathūlā, diṭṭhā vā ye vā adiṭṭhā ye vā duve vasanti aviduve, bhūtā vā sambhavesī vā sabbasattā bhavantu sukhitattā. Na paro paraṃ nikubbetha nātimaññetha katthaci na kiñci, byārosanā paṭighasaññā nāññamaññassa dukkhamiccheyya. Mātā yathā niyaṃ puttamāyusā ekaputtamanurakkhe. Mātā yathā niyaṃ puttamāyusā ekaputtamanurakkhe. Evampi sabbabhūtesu mānasaṃ bhāvaye aparimāṇaṃ. Mettañca sabbalokasmiṃ mānasaṃ bhāvaye aparimāṇaṃ. Uddhaṃ adho ca tiriyañca asambādhaṃ averamasampattaṃ. Tiṭṭhaṃ caraṃ nisinno vā sayāno yāvatāssa vitamiddho. Etaṃ satiṃ adhiṭṭheyya brahmametaṃ vihāramidhamāhu. Diṭṭhiñca anupagamma sīlavā dassanena sampanno. Kāmesu vineyya gedhaṃ na hi jātu gabbhaseyyaṃ punaretīti. Iminā parittadhammānubhāvena sotthī hotu sabbadā. Iminā parittadhammānubhāvena ဤမေတ္တာသုတ္တံတရားတော်မြတ်ကို ရွတ်ဖတ်တရားနာယူမှတ်သားရခြင်းကြောင့် အပရောဂ ပယောဂအကြောင်း အလျှောက်အလမ်းမခံရခြင်း၊ အနာရောဂါကင်းခြင်း၊ အိပ်မက်ဆိုးများ၊ နိမိတ်ဆိုးများကို၊ အတိတ်ဆိုး နိမိတ်ဆိုးများကို မတွေ့ကြုံရခြင်း၊ လူနဲ့အများချစ်ခင်ခြင်း၊ အဆိပ်လက်နဲ့မစူးချခြင်း၊ ယူသွက်သောဝေဒနာကင်းခြင်း စတဲ့ ဗြဟ္မာပေါင်းရောက်သည်အထိ ဗြဟ္မာပေါင်းတို့သည် စောင့်ရှောက်ခြင်း စရှိသော အကျိုးပေးတို့ခံစားသော ဤမေတ္တာသုတ္တံတရားတော်မြတ်ကို နာယူမှတ်သားသုံးသပ်ခြင်း ကုသိုလ်စေတနာပေါင်းတို့ကြောင့် သောတုသုဝတိ ကောင်းစွာမှတ်ချမ်းသာခြင်း လက်ငင်းခံစားနိုင်ကြပါစေကုန်သတည်း။ မေတ္တာသုတ် ပရိတ်ချီးမြှင့်ကြရအောင်။ Samantā cakkavāḷesu atrāgacchantu devatā, saddhammaṃ munirājassa suṇantu saggamokkhadaṃ. Dhammassavanakālo ayaṃ bhadantā. Dhammassavanakālo ayaṃ bhadantā. Dhammassavanakālo ayaṃ bhadantā. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Yassānubhāvato yakkhā neva dassenti bhīsanaṃ, chamhīsevā vimuccanto rattindivamatandito. Sukhaṃ supati sutto ca pāpaṃ kiñci na passati. Evamādiguṇūpetaṃ parittaṃ taṃ bhaṇāma he. Sakko ujū ca suhujū ca suvaco cassa mudu anatimānī. Santussako ca subharo ca appakicco ca sallahukaṃ hoti. Santindriyo ca nipako ca appagabbho kulesu ananugiddho. Na ca kusalaṃ kiñci yena viññū pare upavadeyyuṃ. Sukhino vā khemino hontu sabbasattā hontu sukhitattā. Ye keci pāṇabhūtatthi tasā vā thāvarā vā anavasesā. Dīghā vā ye va mahantā majjhimā rassakā aṇukathūlā. Diṭṭhā vā ye va adiṭṭhā ye va dūre vasanti avidūre. Bhūtā va sambhavesī va sabbasattā hontu sukhitattā. Na paro paraṃ nikubbetha nātimaññetha katthaci na kañci. Byārosanā paṭighasaññā nāññamaññassa dukkhamiccheyya. Mātā yathā niyaṃ puttamāyusā ekaputtamanurakkhe. Evampi sabbabhūtesu mānasaṃ bhāvaye aparimāṇaṃ. Mettañca sabbalokasmiṃ mānasaṃ bhāvaye aparimāṇaṃ. Uddhaṃ adho ca tiriyañca asambādhamaveraṃ asapattaṃ. Tiṭṭhaṃ caraṃ nisinno vā sayāno yāvatāssa vitamiddho. Etaṃ satiṃ adhiṭṭheyya brahmametaṃ vihāramidhamāhu. Kāmesu vineyya gedhaṃ na hi jātu gabbhaseyyaṃ punaretīti. Namo tassa bhagavato arahato sammāsambuddhassa. ဟေး ဥသူရုံးတို့၊ yattha parittassa အကြင်မေတ္တာသုတ် ပရိတ်တော်၏ ānubhāvato အစွမ်းရှိန်သော အာနုဘော်ကြောင့် yakkhā နတ်များတို့သည် bhīsanaṃ ကြောက်မက်ဖွယ် အာရုံမျိုးကို neva dassanti မပြနိုင်ကြကုန်။ Yamhiseva အကြင်မေတ္တာသုတ် ပရိတ်တော်၌သာလျှင် rattindiva နေ့ညမပြတ် အခါခပ်သိမ်း atandito ပျင်းရိခြင်းမရှိဘဲ anuyuñjanto ထပ်တလဲလဲ စွဲမြဲရွတ်ပွားအားထုတ်သူသည် sukhaṃ ချမ်းချမ်းသာသာ supati အိပ်စေရ၏။ Sutto အိပ်ပျော်သည်ရှိသော် kiñci တစ်စုံတစ်ခုသော pāpañca အိပ်မက်ဆိုးကိုလည်း na passati မမြင်မက်ရ။ Evamādiguṇūpetaṃ ဤသို့အစရှိသော အကျိုးဂုဏ်အင် အာနိသင်နှင့်ပြည့်စုံသော Taṃ parittaṃ ထိုမေတ္တာသုတ် ပရိတ်တော်ကို mayaṃ ငါတို့သည် paṇāma ရွတ်ကြကုန်စို့။ Santaṃ ငြိမ်သက်အေးချမ်းသော paraṃ နိဗ္ဗာန်ကို abhisamecca အာရုံယူပြီး ထွင်းဖောက်မြင်သိ၍ viharatu kāmena နေခြင်းငှာ အလိုရှိသော atthakusalena အကျင့်အမျိုးမျိုး အကျိုးစီးပွား၌ လိမ္မာသူသည် yaṃ karaṇīyaṃ ပြုကျင့်ရမည် သိက္ခာသုံးရပ် အကျင့်မြတ်သည် atthi ရှိ၏။ Taṃ ထိုသိက္ခာသုံးရပ် အကျင့်မြတ်ကို karaṇīyaṃ ပြုကျင့်ထိုက်ပေ၏။ Sako ca စွမ်းနိုင်သူသည် atha ဖြစ်ရ၏။ Ujū ca ဖြောင့်မတ်သူသည် atha ဖြစ်ရ၏။ Suhujū ca အလွန်ဖြောင့်မတ်သူသည် atha ဖြစ်ရ၏။ Suvaco ca ဆိုဆုံးမလွယ်သူသည် atha ဖြစ်ရ၏။ Mudu ca နူးညံ့ပျော့ပျောင်းသူသည် atha ဖြစ်ရ၏။ Anatimānī ca မာန်ထောင်လွှားခြင်းမရှိသူသည် atha ဖြစ်ရ၏။ Santussako ca တင်းတိမ်ရောင့်ရဲလွယ်သူသည် atha ဖြစ်ရ၏။ Subharo ca အမွေအမြူလွယ်သူသည် atha ဖြစ်ရ၏။ Appakicco ca နည်းပါးသောကိစ္စရှိသူသည် atha ဖြစ်ရ၏။ Sallahukavutti ca ပေါ့ပါးသောအဖြစ်မျိုးရှိသူသည် atha ဖြစ်ရ၏။ Santindriyo ca ငြိမ်သက်သောဣန္ဒြေရှိသူသည် atha ဖြစ်ရ၏။ Nipako ca ရင့်ကျက်သောပညာရှိသူသည် atha ဖြစ်ရ၏။ Appagabbho ca ကြမ်းတမ်းရိုင်းပြခြင်းမရှိသူသည် atha ဖြစ်ရ၏။ Kulesu အိမ်သူလူတို့၌ ananugiddho ca တွက်တာမက်မောခြင်းမရှိသူသည် atha ဖြစ်ရ၏။ Yena အကြင် ဒုစရိုက်စု ယုတ်ညံ့သောအမှုကြောင့် viññū ပညာရှိဖြစ်ကုန်သော pare သူတစ်ပါးတို့သည် upavadeyyuṃ ကဲ့ရဲ့ပြစ်တင်ကုန်ရ၏။ Khuddaṃ ယုတ်ညံ့သော taṃ ထိုဒုစရိုက်မျိုးကို kiñci အနည်းငယ်ကလေး အသေးအဖွဲမျှကိုပင် na āsare မပြုကျင့်ရ။ Sabbasattā သတ္တဝါမှန်သမျှတို့သည် sukhino vā ကိုယ်၏ချမ်းသာခြင်းရှိကုန်သည်၎င်း၊ khemino vā ဘေးရန်ကင်းဝေး အေးချမ်းသာယာခြင်းရှိကုန်သည်၎င်း hontu ဖြစ်ကြပါစေကုန်သတည်း။ Anavasesā ကြွင်းမဲ့ဥစ္စာအလုံးစုံကုန်သော ye tthāvarā အကြင်ထိတ်လန့်တတ်ကုန်သော ပုထုဇဉ် သက္ခသည်၎င်း၊ ye thāvarā vā အကြင်မထိတ်မလန့် တည်တံ့ခိုင်မြဲသော ရဟန္တာတို့သည်၎င်း၊ ye dīghā vā အကြင်ခန္ဓာကိုယ်ရှည်လျားသတ္တဝါတို့သည်၎င်း၊ ye mahantā vā အကြင်ခန္ဓာကိုယ်ကြီးမားသတ္တဝါများသည်၎င်း၊ ye majjhimā vā အကြင်မတိုမရှည် မကြီးမငယ် အရွယ်လတ်စားသတ္တဝါတို့သည်၎င်း၊ ye rassakā vā အကြင်ပုကွားနိမ့်တိုခန္ဓာကိုယ်ရှိသောသတ္တဝါတို့သည်၎င်း၊ ye anūmā vā အကြင်သေးငယ်မှုန်မွှားသတ္တဝါများတို့သည်၎င်း၊ ye thūlā vā အကြင်ဝိုင်းစဲဆူဖြိုးသတ္တဝါမျိုးတို့သည်၎င်း၊ ye diṭṭhā vā အကြင်မြင်ဘူးသောသတ္တဝါတို့သည်၎င်း၊ ye adiṭṭhā vā အကြင်မမြင်ဘူးသောသတ္တဝါတို့သည်၎င်း၊ ye dūre vasanti အကြင်အဝေးအရပ်၌နေကြကုန်သောသတ္တဝါတို့သည်၎င်း၊ ye avidūre vasanti အကြင်အနီးရပ်၌နေကြသောသတ္တဝါတို့သည်၎င်း၊ ye bhūtā vā အကြင်နောင်မဖြစ်ရ ဖြစ်ပြီးသားဖြစ်ကြကုန်သောရဟန္တာတို့သည်၎င်း၊ ye sambhavesī vā နောင်ဖြစ်ရမည်ဘဝကိုရှာ အကြင်ပုထုဇဉ် သက္ခသတ္တဝါတို့သည်၎င်း၊ ye keci အလုံးစုံကုန်သော pāṇabhūtā သတ္တဝါတို့သည် atthi ရှိကုန်၏။ Imepi sabbasattā ဤအလုံးစုံကုန်သောသတ္တဝါတို့သည်၎င်း၊ sukhitattā ချမ်းသာအေးမြ ကိုယ်စိတ်နှစ်ပါးရှိကြကုန်သည် bhavantu ဖြစ်ကြပါစေကုန်သတည်း။ Paro တစ်ပါးသူတစ်ယောက်သည် paraṃ သူတစ်ပါးအခြားသူတစ်ယောက်ကို na nikubbetha စဉ်းလဲသမှုလှည့်ပတ်ခြင်းမပြုပါစေနှင့်။ Katthaci တစ်စုံတစ်ခုသောအရပ်၌ ဘယ်အရပ်မှမဆို kiñci တစ်စုံတစ်ယောက်သော naṃ ထိုသူတစ်ပါးကို nātimaññetha မာန်ထောင်သမှု မထီမဲ့မြင်မပြုပါစေနှင့်။ Byārosanāyā ကိုယ်နှုတ်တို့ဖြင့် စော်ကားထိပါးနှိပ်စက်ခြင်းဖြင့်၎င်း၊ paṭighasaññāya ဒေါသစိတ်ဖြင့်၎င်း၊ aññamaññassa အချင်းချင်း တစ်ယောက်သည်တစ်ယောက်၏ ဒုက္ခ ဆင်းရဲခြင်းကို na iccheyya အလိုမရှိပါစေနှင့်။ Mātā မွေးသည့်မိခင် ကျေးဇူးရှင်သည် niyaṃ puttaṃ မိမိရင်နှစ်သားရင်းဖြစ်သော ekaputtaṃ တစ်ဦးတည်းသောသားကို āyusā မိမိအသက်ဖြင့်သောပင် anurakkheyyatha အစဉ်မကွာ ကွယ်ကာစောင့်ရှောက်သကဲ့သို့ evampi ဤအတူလေ sabbabhūtesu အလုံးစုံသောသတ္တဝါတို့၌ aparimāṇaṃ အတိုင်းအတာပမာဏမရှိသော မဟာနသန် မေတ္တာစိတ်ကို ဘာဝယေ ပွားများပါလေ။ ဥဒ္ဒံ အထက်လောက အရူပဘဝ၌၎င်း၊ အဓော အောက်ပြည်လောက ကာမဘဝ၌၎င်း၊ တိရိယံ အလယ်လောက ရူပဘဝ၌၎င်း၊ သဗ္ဗလောကသမိံ အလုံးစုံသောလောက၌ အပရိမာဏ အတိုင်းအတာပမာဏမရှိသော မေတ္တံ မေတ္တာနှင့်ယှဉ်သော မာနသံ စိတ်ကို၊ အဝေရံ ဒေါသဟုပြီး အတွင်းရန်လည်းမရှိသည်ကို၊ အသပ္ပတ္တံ နှိပ်စက်ရန်မှု အပရန်သူလည်းမရှိသည်ကို ကတ္တာ ပြု၍ ဘာဝယေ ပွားများရ၏။ ဒိဋ္ဌံဝါ ရပ်လျက်သော်၎င်း၊ စရံဝါ သွားလျက်သော်၎င်း၊ နိသိဏ္ဏောဝါ ထိုင်လျက်သော်၎င်း၊ သယာနောဝါ အိပ်လျက်သော်၎င်း၊ ယာဝတာ အကြိမ်များလောက် ဝီတမိတ်တော ကင်းသောအိပ်ချင်ငိုက်မျဉ်းခြင်းရှိသည် အတ္တ ဖြစ်ရ၏။ အထ ငိုက်မျဉ်းခြင်းကင်း ထိုအချိန်တွင်း၌ ဧတံ သတိံ ထိုမေတ္တာရှင်ပိ ဇံ သတိကို အဓိဋ္ဌေယ စွဲမြဲမကွာ စောင့်တည်ရ၏။ ဣဒ ဤဘုရားသာသနာတော်၌ ဧတံ မေတ္တာမကင်း ဇံဖြစ်နေခြင်းကို ဗျမ္မာ ထူးမြတ်သော ဝိဟာရနေခြင်းမျိုးဟူ၍ အာဟု မြတ်စွာဘုရားတို့ ဟောကြားတော်မူကုန်မည်။ သော ထိုမေတ္တာဇံရပြီးသော ယောဂီပုဂ္ဂိုလ်သည် ဒိဋ္ဌိဉ္စ အတ္တဒိဋ္ဌိသို့လည်း အနုပဂ္ဂမ မစွဲမကပ်ရောက်မူ၍ သီလဝါ လောကုတ္တရာသီလရှိသူသည် ဒဿနေန သောတာပတ္တိမဂ်ဉာဏ်နှင့် သမ္ပန္နော ပြည့်စုံသူသည် သမ္နော ဖြစ်လျက် ကာမေတု ဝတ္ထုအာရုံ ကာမဂုဏ်တို့၌ ဂေရံ ကိလေသာဖြင့် တွယ်တာမမောခြင်းကို ဝိနေယ တစမကြွင်း အရှင်းပယ်ရှားပြီးသော ဇာတု စင်စစ် ဧကံ အမှန်ပင် ပုဏ္ဏ နောက်ထပ်တဖန် ဂဗ္ဗသေယံ ပဋိသန္ဓေနေခြင်းသို့ နဧတိ မရောက်ရတော့ပေ။ ဘေးကင်းရန်ကွာ ချမ်းသာသုခရစေရန် ရည်သန်လျက် မြတ်ဗုဒ္ဓရဲ့ မေတ္တာဘာဝနာသုတ္တံကို နာယူမှတ်သား ရွတ်ဆိုပွားများပြီး သတ္တဝါအားလုံး ချမ်းသာဖို့အတွက် ရွတ်ပွားရမှာဖြစ်တယ်။ အားလုံး ဗုဒ္ဓမြတ်စွာရဲ့ ပရိတ်တရားတော်ကို နာယူမှတ်သားပြီး မိမိတို့ကိုယ်တိုင်လည်း ဒီကနေ့ကစပြီး အထူးသဖြင့် မေတ္တာဘာဝနာကို ပွားများမိအောင် နေ့စဉ်နဲ့အမျှ အားလုံးသောသတ္တဝါတွေရဲ့ အကျိုးစီးပွားကို လိုလားတဲ့စိတ်ဓာတ် ကိုယ်တဏ္ဍာမှာ စဉ်ဆက်မပြတ် အကြိမ်ကြိမ်ထပ်ထပ်ဖြစ်လာအောင် သတိထားပြီးတော့ ကြိုးစားအားထုတ်ကြပါ။ Yathānubhāvato yakkhā neva dadanti bhītanaṃ, yamhisevānuyuñjanto rattindivamatandito, dukkhaṃ duppaṭi dukkho ca pāpaṃ kiñci na passati, evamādiguṇūpetaṃ parittaṃ taṃ bhaṇāma he. Karaṇīyamatthakusalena yantaṃ santaṃ padaṃ abhisamecca, sakko ujū ca suhujū ca suvaco cassa mudu anatimānī, santussako ca subharo ca appakicco ca sallahukavutti, santindriyo ca nipako ca appagabbho kulesvananugiddho, na ca khuddamācare kiñci yena viññū pare upavadeyyuṃ. Sukhino vā khemino hontu, sabbasattā bhavantu sukhitattā. Ye keci pāṇabhūtatthi tasā vā thāvarā vanavasesā, dīghā vā ye vā mahantā majjhimā rassakā aṇukathūlā, diṭṭhā vā ye va adiṭṭhā ye va dūre vasanti avidūre, bhūtā vā sambhavesī vā sabbasattā bhavantu sukhitattā. Na paro paraṃ nikubbetha nātimaññetha katthaci na kañci, byārosanā paṭighasaññā nāññamaññassa dukkhamiccheyya. Mātā yathā niyaṃ puttamāyusā ekaputtamanurakkhe, evampi sabbabhūtesu mānasambhāvaye aparimāṇaṃ. Mettañca sabbalokasmiṃ mānasaṃ bhāvaye aparimāṇaṃ. Uddhaṃ adho ca tiriyañca asambādhaṃ averamasapattaṃ. Tiṭṭhaṃ caraṃ nisinno vā sayāno yāvatāssa vitamiddho. Etaṃ satiṃ adhiṭṭheyya brahmametaṃ vihāramidhamāhu. Diṭṭhiñca anupagamma sīlavā dassanena sampanno. Kāmesu vineyya gedhaṃ na hi jātu gabbhaseyya punaretīti. Itipi so bhagavā arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavā. Svākkhāto bhagavatā dhammo sandiṭṭhiko akāliko ehipassiko opanayiko paccattaṃ veditabbo viññūhi. Supaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāvakasaṅgho, sāmīcipaṭipanno bhagavato sāvakasaṅgho, yadidaṃ cattāri purisayugāni aṭṭha purisapuggalā, esa bhagavato sāvakasaṅgho, āhuneyyo pāhuneyyo dakkhiṇeyyo añjalikaraṇīyo anuttaraṃ puññakkhettaṃ lokassā. Samantā cakkavāḷesu atrāgacchantu devatā, saddhammaṃ munirājassa suṇantu saggamokkhadaṃ. Dhammassavanakālo ayaṃ bhadantā. Dhammassavanakālo ayaṃ bhadantā. Dhammassavanakālo ayaṃ bhadantā. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Yassānubhāvato yakkhā neva dassenti bhīsanaṃ, yamhi cevānuyuñjanto rattindivamatandito. Sukhaṃ supati sutto ca pāpaṃ kiñci na passati, evamādiguṇūpetaṃ parittaṃ taṃ bhaṇāma he. Karaṇīyamatthakusalena yantaṃ santaṃ padaṃ abhisamecca, sakko ujū ca suhujū ca suvaco cassa mudu anatimānī. Santussako ca subharo ca appakicco ca sallahukavutti hoti. Santindriyo ca nipako ca appagabbho kulesu ananugiddho. Na ca khuddamācare kiñci yena viññū pare upavadeyyuṃ. Sukhino vā khemino hontu sabbasattā bhavantu sukhitattā. Ye keci pāṇabhūtatthi tasā vā thāvarā vanavasesā, dīghā vā ye va mahantā majjhimā rassakā aṇukathūlā. Diṭṭhā vā ye va adiṭṭhā ye va dūre vasanti avidūre, bhūtā vā sambhavesī vā sabbasattā bhavantu sukhitattā. Na paro paraṃ nikubbetha nātimaññetha katthaci na kañci, byārosanā paṭighasaññā nāññamaññassa dukkhamiccheyya. Mātā yathā niyaṃ puttamāyusā ekaputtamanurakkhe, evampi sabbabhūtesu mānasaṃ bhāvaye aparimāṇaṃ. Mettañca sabbalokasmiṃ mānasaṃ bhāvaye aparimāṇaṃ, uddhaṃ adho ca tiriyañca asambādhaṃ averamasapattaṃ. Tiṭṭhaṃ caraṃ nisinno vā sayāno yāvatāssa vitamiddho, etaṃ satiṃ adhiṭṭheyya brahmametaṃ vihāramidhamāhu. Diṭṭhiñca anupagamma sīlavā dassanena sampanno, kāmesu vineyya gedhaṃ na hi jātu gabbhaseyya punaretīti. Mettasuttaṃ niṭṭhitaṃ. မေတ္တာသုတ္တံတရားတော်မြတ်ကို ဟောကြားပေးမယ်။ မေတ္တာသုတ္တံတရားတော်မြတ်ကို မြတ်စွာဘုရားရှင် သာဝတ္ထိပြည် ဇေတဝန်ကျောင်းတော်မှာ သီတင်းသုံးတော်မူတဲ့အချိန် ငါးရာသော ရဟန်းတော်အစုတို့သည် တခုသော ဘာဝေဂါဏီကာလမှာ မြတ်စွာဘုရားသခင်အား ပူဇော်၍ ကမ္မဋ္ဌာန်းကို နေသည့်ယူကာ တောအုပ်တစ်ခုကို ဝါဆိုလျက် ကမ္မဋ္ဌာန်းအားထုတ်ကြတယ်။ ရဟန်းတော်များသည် တောအုပ်အနီး၌ ရွာများထဲ နန်းနှင့်အစွမ်းကုန် ပြည့်စုံစေသည့် အညအခါ တောအုပ်အတွင်းသို့ သစ်ပင်ကြီးများကို မြှီးကာ တပင်လျှင်တပါးကျ သီတင်းသုံး ကျင့်တရားအားထုတ်တော်မူကြတယ်။ သစ်ပင်ပေါ်ရှိကြကုန်သော ရုပ်ကဆိုးနတ်အပေါင်းတို့သည် တောစောင့်နတ်၊ တောင်စောင့်နတ်၊ ရုပ်ကဆိုးပုဏ္ဏားအပေါင်းတို့ ရဟန်းတော်များ၏ အထက်တွင် မနေဝံ့ကြ၍ မြေပြင်ကိုဆင်းသက်၍ ဒုက္ခခံကာ နေထိုင်ကြရတယ်။ ထိုအခါ တချို့ရုပ်ကဆိုးများမှာ ကလေးငယ်များရှိကြသဖြင့် ရဟန်းတော်များ တနေ့ပျံနိုးနိုးပျံတော့ မပျံလေတော့ စောင့်စားပါသော်လည်းပဲ ရုတ်တရက် ရဟန်းတော်များ မပျံကြွလေတော့ အချင်းချင်းညှိနှိုင်းကာ ငါးယောသောရဟန်းတော်တို့ကို ကြောက်လန့်ထွက်ပြေးစေရေးအတွက် ကြောက်မက်ဖွယ်သော ဘီလူကြီးပုံသဏ္ဌာန်တွေ၊ နဂါးကြီးပုံသဏ္ဌာန်တွေ၊ ထိတ်လန့်ဖွယ်သော အသံဆိုးကြီးတွေ၊ အသံနက်ကြီးတွေဖြင့် ကြောက်ဖွယ်သော အနံ့ဆိုးအပုပ်နံတွေ၊ အိပ်မက်ဆိုးတွေ မြင်မက်ကြခြင်းသော အရှင်မြတ်ငါးရာတို့သည် တရားအားထုတ်လို့မရကြ သမာဓိမဖြစ်လို့ တိုင်ပင်ညှိနှိုင်းကာ မြတ်စွာဘုရားထံကို ကြွတော်မူကြတယ်။ ဘုရားရှင်ထံတော်မှာ ကြွတော့ မြတ်စွာဘုရား အကျိုးကြောင့် လျှောက်ထားတော့ မြတ်စွာဘုရားက ရဟန်းတို့၊ ပြန်သွားကြ။ သို့သော် ငါဘုရားသင်ပြသော ဟောဒီမေတ္တာသုတ္တံတရားတော်မြတ်ကို ဆောင်သွားကြဟဲ့။ မေတ္တာကမ္မဋ္ဌာန်းတွေ သုံးသပ်ဆင်ခြင်ပြီး ကောင်းကျိုးတွေ ဖြစ်ထွန်းကြလိမ့်မယ်လို့ မြတ်စွာဘုရားက ကရဏီယမတ္တံ စရှိသော ဂါထာတော်တို့ကို သင်ပေးလိုက်သည်ရှိသော ရဟန်းတော်ရှင်မြတ် 500 တို့သည် မေတ္တာသုတ္တံကို ရွတ်ဖတ်သရစေသွားတော့ ကြွသွားတဲ့အခါမှာ ရဟန်းတော် 500 တို့ကို ရုပ်ကဆိုးနတ်တို့သည် မနာလိုစိတ်များပျောက်ကွယ်၍ လူသဏ္ဌာန်ဖန်ဆင်းလျက် ခရီးကိုကြိုဆိုပြီး ခြေဆေးလက်ငယ်ပြုကြ၊ သပိတ်ဝေးပွေးယူကြ၊ ထီးဖိနပ်ကိုယူဆောင်ပြီး တကားလ များမကြာခင်မှာ အရှင်မြတ် 500 တို့သည် ရဟန္တာတွေ ဖြစ်တော်မူကြတယ်။ နတ်အပေါင်းတို့ရဲ့ စောင့်ရှောက်မှုခံစား ရဟန္တာတွေ ဖြစ်ကြတယ်။ ဒါကြောင့် မြတ်စွာဘုရားရှင်က ဤမေတ္တာသုတ္တံ လောကီယော လောကုတ္တရာယော ကောင်းကျိုးချမ်းသာတွေ ပြည့်စုံစေကြောင်း မြတ်စွာဘုရား ဟောတော်မူခဲ့သော မေတ္တာသုတ္တံတရားတော်မြတ်ကို နာယူမှတ်သားနိုင်ကြပါစေ။ Yatthānubhāvato yakkhā, neva dadanti bhedanaṃ, yaññici vā nirujjhanto, rattindivaṃ divamattandito, dukkhaṃ dupādi dukkhado, ca pāpakañci na passati, evamādiguṇūpetaṃ, parittaṃ taṃ bhaṇāma he. Karaṇīyamatthakusalena, yantamantaṃ bhaddaṃ abhisamecca, sakko ujū ca suhujū ca, suvaco cassa summadho, anatimānī. Santussako ca subharo ca, appakicco ca sallahukavutti, santindriyo ca nipako ca, appagabbho kulesu ananugiddho. Na ca khuddam ācare kiñci, yena viññū upavadeyyuṃ. Sukhino vā khemino hontu, sabbasattā bhavantu sukhitattā. Ye keci pāṇaṃ phuddanti, tasā vā thāvarā vanavasesā, dīghā vā ye vā mahantā, majjhimā rassakā aṇukathūlā, diṭṭhā vā ye vā adiṭṭhā, ye va dūre vasanti avidūre, bhūtā vā sambhavesī vā, sabbasattā bhavantu sukhitattā. Na paro paraṃ nikubbetha, nātimaññetha katthaci na kañci, byārosanā paṭighasaññā, nāññamaññassa dukkhamiccheyya. Mātā yathā niyaṃ puttamāyusā ekaputtamanurakkhe, mātā yathā niyaṃ puttamāyusā ekaputtamanurakkhe, evampi sabbabhūtesu, mānasaṃ bhāvaye aparimāṇaṃ. Mettañca sabbalokasmiṃ, mānasaṃ bhāvaye aparimāṇaṃ, uddhaṃ adho ca tiriyañca, asambādhaṃ averamasapattaṃ. Tiṭṭhaṃ caraṃ nisinno vā, sayāno yāvatāssa vitamiddho, etaṃ satiṃ adhiṭṭheyya, brahmametaṃ vihāramidhamāhu. Diṭṭhiñca anupagamma, sīlavā dassanena sampanno, kāmesu vineyya gedhaṃ, na hi jātu gabbhaseyyaṃ punaretīti. Iminā parittadhammānubhāvena, sotthi hotu sabbadā. Iminā parittadhammānubhāvena ဤမေတ္တာသုတ္တံတရားတော်မြတ်ကို ရွတ်ဖတ်သရစေ နာယူမှတ်သားရခြင်းကြောင့် အပရောဂ ပယောဂအကြောင်း အခြောက်အလန့် မခံရခြင်း၊ အနာရောဂါကင်းခြင်း၊ အိပ်မက်ဆိုးများ နိမိတ်ဆိုးများကို အတိတ်ဆိုး နိမိတ်ဆိုးများကို မတွေ့ကြုံရခြင်း၊ လူနတ်အများချစ်ခင်ခြင်း၊ အဆိပ်လက်နက်မစူးရှခြင်း၊ ယူသွက်သောဝေဒနာကင်းခြင်း စတဲ့ ဗြဟ္မာပေါင်းရောက်သည့်အထိ ဗြဟ္မာပေါင်းတို့သည် စောင့်ရှောက်ခြင်း စရှိသော အကျိုးပေးတို့ခံစားသော ဤမေတ္တာသုတ္တံတရားတော်မြတ်ကို နာယူမှတ်သားသုံးသပ်ခြင်း ကုသိုလ်စေတနာပေါင်းတို့ကြောင့် သောတုသုဝတ္တိ ကောင်းစွာမှတ်သိချမ်းသာခြင်း လက်ငင်းခံစားနိုင်ကြပါစေကုန်သတည်း။ မေတ္တာသုတ် ပရိတ် ချီးမြှင့်ကြရအောင်။ Samantā cakkavāḷesu atrāgacchantu devatā, saddhammaṃ munirājassa suṇantu saggamokkhadaṃ. Dhammassavanakālo ayaṃ bhadantā. Dhammassavanakālo ayaṃ bhadantā. Dhammassavanakālo ayaṃ bhadantā. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Yassānubhāvato yakkhā neva dassenti bhiyantā, chamhīsevā vimuccanto rattindivamatandito, sukhaṃ supati sutto ca pāpaṃ kiñci na passati, evamādiguṇūpetaṃ parittaṃ taṃ bhaṇāma he. Sakko ujū ca suhujū ca suvaco cassa mudu anatimānī, santussako ca subharo ca appakicco ca sallahukaṃ vuttī, santindriyo ca nipako ca appagabbho kulesu ananugiddho. Na ca kusalaṃ ācare kiñci yena viññū pare upavadeyyuṃ. Sukhino vā khemino hontu sabbasattā hontu sukhitattā. Ye keci pāṇabhūtatthi tasā vā thāvarā vā anavasesā, dīghā vā ye va mahantā majjhimā rassakā aṇukathūlā, diṭṭhā vā ye va adiṭṭhā ye va dūre vasanti avidūre, bhūtā vā sambhavesī va sabbasattā hontu sukhitattā. Na paro paraṃ nikubbetha nātimaññetha katthaci na kañci, byārosanā paṭighasaññā nāññamaññassa dukkhamiccheyya. Mātā yathā niyaṃ puttaṃ āyusā ekaputtamanurakkhe, evampi sabbabhūtesu mānasaṃ bhāvaye aparimāṇaṃ. Mettañca sabbalokasmiṃ mānasaṃ bhāvaye aparimāṇaṃ, uddhaṃ adho ca tiriyañca asambādhamaviramasabhādaṃ. Tiṭṭhaṃ caraṃ nisinno vā sayāno yāvatassa vigatamiddho, etaṃ satiṃ adhiṭṭheyya brahmametaṃ vihāramidhamāhu. Kāmesu vineyya gedhaṃ na hi jātu gabbhaseyyaṃ punaretīti. Namo tassa bhagavato arahato sammāsambuddhassa. ဟေး ဥဇူရောတို့၊ ယဿ ပရိတ္တဿ အကြင် မေတ္တာသုတ် ပရိတ်တော်၏ ānubhāvato အစွမ်းရှိန်သော အာနုဘော်ကြောင့်၊ yakkhā နတ်များတို့သည် bhītantaṃ ကြောက်မက်ဖွယ် အာရုံမျိုးကို neva dassanti မပြနိုင်ကြကုန်။ Yaṃ hīseva အကြင် မေတ္တာသုတ် ပရိတ်တော်၌သာလျှင်၊ rattindiva နေ့ညမပြတ် အခါခပ်သိမ်း၊ atandito ပျင်းရိခြင်းမရှိဘဲ၊ anuyuñjanto ထပ်တလဲလဲ စွဲမြဲရွတ်ပွားအားထုတ်သူသည်၊ sukhaṃ ချမ်းချမ်းသာသာ supati အိပ်စေရ၏။ Sutto အိပ်ပျော်သည်ရှိသော် kiñci တစ်စုံတစ်ခုသော pāpaṃ ca အိပ်မက်ဆိုးကိုလည်း na passati မမြင်မက်ရ။ Evamādiguṇūpetaṃ ဤသို့အစရှိသော အကျိုးဂုဏ်အင်အာနိသင်နှင့်ပြည့်စုံသော taṃ parittaṃ ထိုမေတ္တာသုတ်ပရိတ်တော်ကို mayaṃ ငါတို့သည် bhaṇāma ရွတ်ကြကုန်စို့။ Santaṃ ငြိမ်သက်အေးချမ်းသော paraṃ နိဗ္ဗာန်ကို abhisamecca အာရုံယူပြီး ထွင်းဖောက်မြင်သိ၍ viharatu kāmena နေခြင်းငှာ အလိုရှိသော atthakusalena အကျင့်အမျိုးမျိုး အကျိုးစီးပွား၌ လိမ္မာသူသည် yaṃ karaṇīyaṃ ပြုကျင့်ရမည် သိက္ခာသုံးရပ် အကျင့်မြတ်သည် atthi ရှိ၏။ Taṃ ထိုသိက္ခာသုံးရပ် အကျင့်မြတ်ကို karaṇīyaṃ ပြုကျင့်ထိုက်ပေ၏။ Sakko ca စွမ်းနိုင်သူသည် assa ဖြစ်ရ၏။ Ujū ca ဖြောင့်မတ်သူသည် assa ဖြစ်ရ၏။ Suhujū ca အလွန်ဖြောင့်မတ်သူသည် assa ဖြစ်ရ၏။ Suvaco ca ဆိုဆုံးမလွယ်သူသည် assa ဖြစ်ရ၏။ Mudu ca နူးညံ့ပျော့ပျောင်းသူသည် assa ဖြစ်ရ၏။ Anatimānī ca မာန်ထောင်လွှားခြင်းမရှိသူသည် assa ဖြစ်ရ၏။ Santussako ca တင်းတိမ်ရောင်ရွယ်လွယ်သူသည် assa ဖြစ်ရ၏။ Subharo ca အမွေးအမြူလွယ်သူသည် assa ဖြစ်ရ၏။ Appakicco ca နည်းပါးသောကိစ္စရှိသူသည် assa ဖြစ်ရ၏။ Sallahukavutti ca ပေါ့ပါးသောအဖြစ်မျိုးရှိသူသည် assa ဖြစ်ရ၏။ Santindriyo ca ငြိမ်သက်သောဣန္ဒြေရှိသူသည် assa ဖြစ်ရ၏။ Nipako ca ရင့်ကျက်သောပညာရှိသူသည် assa ဖြစ်ရ၏။ Appāgabho ca ကြမ်းတမ်းရိုင်းပြခြင်းမရှိသူသည် atthā ဖြစ်ရ၏။ Kule သို့ အိမ်သူလူတို့၌ ananuggeho ca တွယ်တာမက်မောခြင်းမရှိသူသည် atthā ဖြစ်ရ၏။ Yena အကြင် dudrisu ယုတ်ညံ့သောအမှုကြောင့် viññū ပညာရှိဖြစ်ကုန်သော pare သူတစ်ပါးတို့သည် upavadeyyuṃ ကဲ့ရဲ့ပြစ်တင်ကုန်ရ၏။ Khuddaṃ ယုတ်ညံ့သော ဒန္ဓော ဒုစရိုက်မျိုးကို kiñci အနည်းငယ်ကလေး အသေးအဖွဲမျှကိုပင် na āsare မပြုကျင့်ရ။ Sabbe sattā သတ္တဝါမှန်သမျှတို့သည် sukhino vā ကိုယ်၏ချမ်းသာခြင်းရှိကုန်သည်၎င်း၊ khemino vā ဘေးရန်ကင်းဝေး အေးချမ်းသာယာခြင်းရှိကုန်သည်၎င်း hontu ဖြစ်ကြပါစေကုန်သတည်း။ Anavasesā ကြွင်းမဲ့ဥဿုံ အလုံးစုံကုန်သော ye tthāvarā အကြင်ထိတ်လန့်တတ်ကုန်သော puthujjan သက္ခသည်၎င်း၊ ye thāvarā vā အကြင်မထိတ်မလန့် တည်တံ့ခိုင်မြဲသော ရဟန္တာတို့သည်၎င်း၊ ye dīghā vā အကြင်ခန္ဓာကိုယ်ရှည်လျားသတ္တဝါတို့သည်၎င်း၊ ye mahantā vā အကြင်ခန္ဓာကိုယ်ကြီးမားသတ္တဝါများသည်၎င်း၊ ye majjhimā vā အကြင်မတိုမရှည် မကြီးမငယ် အရွယ်လတ်ဆန်းသတ္တဝါတို့သည်၎င်း၊ ye rassakā vā အကြင်ပုကွနိမ့်တိုခန္ဓာကိုယ်ရှိသောသတ္တဝါတို့သည်၎င်း၊ ye anūmā vā အကြင်သေးငယ်မှုန်မွှားသတ္တဝါများတို့သည်၎င်း၊ ye thūlā vā အကြင်ဝိုင်းစဲဆူဖြိုးသတ္တဝါမျိုးတို့သည်၎င်း၊ ye diṭṭhā vā အကြင်မြင်ဘူးသောသတ္တဝါတို့သည်၎င်း၊ ye adiṭṭhā vā အကြင်မမြင်ဘူးသောသတ္တဝါတို့သည်၎င်း၊ ye dūre vasanti အကြင်အဝေးရပ်၌နေကြကုန်သောသတ္တဝါတို့သည်၎င်း၊ ye avidūre vasanti အကြင်အနီးရပ်၌နေကြသောသတ္တဝါတို့သည်၎င်း၊ ye bhūtā vā အကြင်နောင်မဖြစ်ရ ဖြစ်ပြီးသားဖြစ်ကြကုန်သော ရဟန္တာတို့သည်၎င်း၊ ye sambhavesī vā နောင်ဖြစ်ရမည့်ဘဝကိုရှာ အကြင်ပုထုဇဉ်သက္ခသတ္တဝါတို့သည်၎င်း၊ ye keci အလုံးစုံကုန်သော pāṇabhūtā သတ္တဝါတို့သည် atthi ရှိကုန်၏။ Imepi sabbasattā ဤအလုံးစုံကုန်သောသတ္တဝါတို့သည်၎င်း၊ sukhitattā ချမ်းသာအေးမြ ကိုယ်စိတ်နှစ်ပါးရှိကြကုန်သည် bhavantu ဖြစ်ကြပါစေကုန်သတည်း။ Paro တစ်ပါးသူတစ်ယောက်သည် paraṃ သူတစ်ပါးအခြားသူတစ်ယောက်ကို na nikubbetha စဉ်းလဲသမှုလှည့်ပတ်ခြင်းမပြုပါစေနှင့်။ Katthaci တစ်စုံတစ်ခုသောအရပ်၌ ဘယ်အရပ်မှာမဆို kiñci တစ်စုံတစ်ယောက်သော naṃ ထိုသူတစ်ပါးကို nātimaññetha မာန်ထောင်သမှု မထီမဲ့မြင်မပြုပါစေနှင့်။ Byārosanāyā ကိုယ်နှုတ်တို့ဖြင့် စော်ကားထိပါးနှိပ်စက်ခြင်းဖြင့်၎င်း၊ paṭighasaññāya ဒေါသစိတ်ဖြင့်၎င်း၊ aññamaññassa အချင်းချင်း တစ်ယောက်သည်တစ်ယောက်၏ ဒုက္ခ ဆင်းရဲခြင်းကို na iccheyya အလိုမရှိပါစေနှင့်။ Mātā မွေးသည့်မိခင် ကျေးဇူးရှင်သည် niyaṃ puttaṃ မိမိရင်နှင့်သားရင်းဖြစ်သော ekaṃ puttaṃ တစ်ဦးတည်းသောသားကို āyusā မိမိအသက်ဖြင့်သောပင် anurakkheyyatha အစဉ်မကွာ ကွယ်ကာစောင့်ရှောက်သကဲ့သို့ evampi ဤအတူလေ sabbabhūtesu အလုံးစုံသောသတ္တဝါတို့၌ aparimāṇaṃ အတိုင်းအတာပမာဏမရှိသော mānasaṃ မေတ္တာစိတ်ကို bhāvaye ပွားများပါလေ။ Uddhaṃ အထက် လောက အရူပဘဝ၌၎င်း၊ adho အောက်ပြည် လောက ကာမဘဝ၌၎င်း၊ tiriyaṃ အလယ်လောက ရူပဘဝ၌၎င်း၊ sabbalokasmiṃ အလုံးစုံသောလောက၌ aparimāṇaṃ အတိုင်းအတာပမာဏမရှိသော mettaṃ မေတ္တာနှင့်ယှဉ်သော mānasaṃ စိတ်ကို averaṃ ဒေါသဟူပြီး အတွင်းရန်လည်းမရှိသည်ကို၊ asapattaṃ နှိပ်စက်ရန်မှု အပရန်သူလည်းမရှိသည်ကို katvā ပြု၍ bhāvaye ပွားများရ၏။ Tiṭṭhaṃ vā ရပ်လျက်သော်၎င်း၊ caraṃ vā သွားလျက်သော်၎င်း၊ nisinno vā ထိုင်လျက်သော်၎င်း၊ sayāno vā အိပ်လျက်သော်၎င်း၊ yāvatā အကြင်မျှလောက် vītamiddho ကင်းသောအိပ်ချင်ငိုက်မျဉ်းခြင်းရှိသည် assa ဖြစ်ရ၏။ Atha ငိုက်မျဉ်းခြင်းကင်းထိုအချိန်တွင်း၌ etaṃ satiṃ ထိုမေတ္တာရှင်ပိ ဇာန်သတိကို adhiṭṭheyya စွဲမြဲမကွာစောင့်တည်ရ၏။ Idha ဤဘုရားသာသနာတော်၌ etaṃ မေတ္တာမကင်းဇာန်ဖြစ်နေခြင်းကို brahmaṃ ထူးမြတ်သော ဝိဟာရနေခြင်းမျိုးဟူ၍ āhu မြတ်စွာဘုရားတို့ဟောကြားတော်မူကုန်မည်။ Tho ထိုမေတ္တာဇာန်ရပြီးသော ယောဂီပုဂ္ဂိုလ်သည် diṭṭhiñca အတ္တဒိဋ္ဌိသို့လည်း anupagamma မစွဲမကပ်ရောက်မူ၍ သီလဝါ လောကုတ္တရာသီလရှိသူသည် Dassanena သောတာပတ္တိမဂ်ဉာဏ်နှင့် sampanno ပြည့်စုံသူသည် samāno ဖြစ်လျက် kāmesu ဝတ္ထုအာရုံကာမဂုဏ်တို့၌ gedhaṃ ကိလေသာဖြင့် တွယ်တာမက်မောခြင်းကို vineyya တစမကြွင်း အရှင်းပယ်ရှားပြီးသော jātu စင်စစ် ekaṃ အမှန်ပင် puna နောက်ထပ်တဖန် gabbhaseyaṃ ပဋိသန္ဓေနေခြင်းသို့ na eti မရောက်ရတော့ပေ။